ທາງນີ້ນະ ຕຶກບັກງາມໆເດີທຸກຄົນ ແບບ ສຽງ ອຸ້ຍ ຂຽນແຕ່ມັນໄມ່ເຫັນ. ສະບາຍດີທຸກຄົນ ຍິນດີຕ້ອນຮັບທຸກຄົນເຂົ້າສູ່ຊ່ອງຂອງສາວນາວສານເດີ. ມື້ນີ້ທຸກຄົນ ກິດຈະພາທຸກຄົນໄປຂຶ້ນຕຶກມະຫານະຄອນເນາະທຸກຄົນເນາະ ຕຶກທີ່ສູງທີ່ສຸດແມ່ນບໍ່ປະ ທີ່ມັນເປັນກະຈົກ. ດຽວກິດຈະພາທຸກຄົນຂຶ້ນໄປ ເສື້ອອັນນີ້ກໍໄດ້ ໄປ ດຽວກິດຈະພາທຸກຄົນຂຶ້ນໄປກັນທຸກຄົນ. ດຽວເອົາຖ່າຍວິວແຖວນີ້ໃຫ້ທຸກຄົນເບິ່ງພ້ອມ. ວ້າວ ສວຍມາກ ເຮີ້ຍ ງາມແຮງ ປາດ ອຸ້ຍ ຢ້ານ ເບິ່ງຊິ ໄອ້ທີ່ໄປຢືນບົນກະຈົກມັນຈະຢູ່ຂ້າງບົນ. ເຫາຄະ? ເຮີ້ຍ ທຸກຄົນ ງາມແຮງອະ ແຕ່ຢ້ານອະ ມັນຄືຫົວໃຈຕົກປາບໆເລີຍ. ມັນເປັນແນວໃດນີ້ນະ? ຢ້ານອະ ວົນໄດ້ຮອບ ໜ້າກົວ ໜູກົວ ໜູໄມ່ໄປ. ປະ ເປັນຕາຢ້ານເນາະ ຢ້ານ ຍ່າງເຂົ້າໄປຫົວໃຈຕົກວາບເລີຍ. ຢ້ານປານນັ້ນພຸ້ນນະ. ດູຊິ ວ້າວ ກະຈົກຢູ່ໃນ ໜູກົວ ໜູເດີນລົງໄປ. ມາຫາມາອີກຕຶກໜຶ່ງ ຢ່າຟ້າວເດີ ໜຶ່ງ ສອງ. ມາເບິ່ງທາງນີ້ທຸກຄົນ ວ້າວ ສວຍມາກທຸກຄົນ ງາມແຮງ ເວົ້າໄດ້ແຕ່ຄຳດຽວ ໃຊ້ຄຳວ່າສວຍເປືອງມາກອະ. ອຸ້ຍ ທຸກຄົນ ອຸ້ຍ ໜ້າເຮົາຄິດວ່າຕຶກເໜັງຊະດອກ ຕົກໃຈໝົດ. ງາມເວີຍທຸກຄົນ ປາດ ມຸມນີ້ບັກງາມໆອະ ເຮີ້ຍ ມຸມນີ້ງາມແຮງ. ໃຫ້ທຸກຄົນ ມຸມນີ້ບັກງາມໆໜຶ່ງ ຖ້າໄປເບິ່ງບ່ອນເຮົາຂຶ້ນບ່ອນກະຈົກເດີ ຊິເປັນແນວໃດທຸກຄົນ ຊິງາມສ່ຳໃດທຸກຄົນ ຖ້າເບິ່ງເດີ. ວ້າຍ ເຫັນຕົວເອງຢູ່ໃນນີ້ ດູຊິ ດູເຫັນຕົວເອງຢູ່ໃນນີ້ ນີ້ ນີ້. ບໍ່ຢາກຈັບເສື້ອແຂນຍາວເລີຍ ໃສ່ເສື້ອແຂນຍາວ. ໂອ້ ທຸກຄົນ ທາງນີ້ງາມແຮງ. ດຽວອີກຈັກໜ້ອຍໜຶ່ງ ເຮົາກໍຊິຂຶ້ນໄປທາງເທິງພຸ້ນ. ນີ້ທຸກຄົນ ປາດ ງາມທີ່ສຸດເລີຍ. ນີ້ ນ້ຳຫອມແຮງພຸ້ນເນາະ ແສບດາເລີຍ. ນີ້ນະ. ງາມເນາະ ອັນນັ້ນເຂົາບອກວ່າເປັນແມ່ນ້ຳເຈົ້າພະຍາ ກໍຍັງວ່າຢ້ານຫົວຕຳຢູ່ນີ້. ເຮີ້ຍ ງາມ ງາມນະ ສວຍມາກພໍ່ ສວຍ ສວຍ. ເຮີ້ຍ ເຫັນຂະໜາດນີ້ຍັງຢ້ານວ່າຕຶກສັ່ນນີ້ນະ. ເຫັນໜູໄໝຄະ? ນີ້ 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 ໜູໄປຢູ່ຂ້າງບົນ. ນີ້ທຸກຄົນ ຮາຍ ຮາຍ ເຊຮາຍ ເອົາແດ່ ໜ້າໜູສິວຂຶ້ນເຍອະມາກ ສິວໜູຂຶ້ນເຍອະມາກເລີຍທຸກຄົນ ດູຊິ ດູໜ້າດິ. ແມ່ນເໝິດ. ໄປທຸກຄົນ ຈັກໜ້ອຍໄດ້ເຮົາຍ່າງຂຶ້ນໄປທາງເທິງຕຶກທີ່ແບບເປັນແກ້ວແມ່ນບໍ່? ເປັນກະຈົກແມ່ນບໍ່? ຫ້າມເປີດ ເຂົາບອກວ່າຫ້າມເປີດ. ນີ້ ແມ່ຄຸນຢ່າຍັດໄປຫຼາຍ ແບບເຫັນຕຶກເບິດເລີຍເນາະ. ແມ່ນ ເຫັນທຸກຢ່າງ. ງາມແຮງ. ແມ່ຄຸນຍ່າງໄປພຸ້ນລະ ແມ່ຄຸນຍ່າງໄປເບິ່ງ. ອຸ້ຍ ອັນນີ້ງາມ ອັນນີ້ງາມ ອັນນີ້ງາມ. ມີຄາເฟ่ອີກຕິ ຢາກກິນນ້ຳນະ. ອັນນີ້ແມ່ນຫຍັງ? ແຜ່ນວາດ. ອັນນີ້ໜ້າຈະເປັນນ້ຳເນາະ. ນີ້ເຂົາມີນ້ຳດ້ວຍ. ໂອ້ ອັນນີ້ກໍເປັນຄາເຟ ່. ເອີ້ຍ ແມ່ນແຖວນີ້ງາມທຸກຄົນ ແຖວນີ້ນາງງາມ ທີ່ມັກແຖວນີ້ອະ. ນີ້ອະ ໜູຊອບແຖວນີ້ມາກ ເພາະວ່າເປັນຕຶກລຽງໆລາຍກັນເລີຍ. ອຸ້ຍ ໜູຊອບມາກ. ໄປ ທຸກຄົນ ດຽວເຮົາຂຶ້ນໄປຕໍ່. ອັນນີ້ແມ່ນຫຍັງ ແຜນທີ່ເຫາະ? ອັນນີ້ແມ່ນຫຍັງຄືແຈ້ງຢູ່ບ່ອນນີ້ບ່ອນດຽວອະ? ອັນນີ້ເປັນເຮືອ ອັນນີ້ບ່ອນກິດລ່ອງເຮືອມື້ນັ້ນນີ້ ເຂົາໄປປະໜູລະເດ້ຫັ້ນນະ ເພິ່ນໄປປະລະເດ້. ນຳໄປກ່ອນທຸກຄົນ ດຽວຊິຫຼົງທາງ. ອຸ້ຍ ມືໜູ. ໄປທຸກຄົນ ດຽວເຮົາຂຶ້ນໄປຊັ້ນອັນນັ້ນກັນທຸກຄົນ. ບາດນີ້ ຮາຍ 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 ໄປນຳດອກ. ຂຶ້ນໄປຄ່ະທຸກຄົນ ກຳລັງຊິຂຶ້ນໄປອັນນັ້ນ. ອຸ້ຍ ມັນສູງມາກອະ ນະ ນາຮູ້ສຶກສັ່ນໆອະ ຫາຍໃຈເລີ່ມບໍ່ອອກ. ແມ່ນ. ໂອ້ ທຸກຄົນເຈັບຂາລະ. ເປັນຫຍັງຢ້ານນຳນະ? ເປັນຫຍັງຢ້ານວະ? ຮູ້ສຶກແຕ່ວ່າຫາຍໃຈຂືດອະ. ເປັນຈັ່ງໃດແມ່ປ້າ? ໄປ ຂຶ້ນໄປ. ວິນຫົວນະ ເອີ ເມື່ອຍມາກ. ເອົາລະ ເຮົາເປັນລົມຢູ່ນີ້ ໃຜຊິເອົາເຮົາ? ຮອດແລ້ວນີ້. ໄປທຸກຄົນ. ອຸ້ຍ ງາມແຮງບ່ອນນີ້. ອ້າວ ກິກມາຜູ້ດຽວຊ້ຳ. ແມ່ປ້າຄູນບໍ່ຢາກມາທຸກຄົນ. ໄຫນ ອ້າວ ທຳໄມໄມ່ຮຽກໜູເລີຍ? ນີ້ ນີ້ທຸກຄົນ ຄືສູງແຮງ ແລ້ວກໍຄືອັນ ເພິ່ນມີອີ່ຫຍັງກວ່າ ເປັນພີ່ສາວຂອງ ດຽວກຸກກິກບໍ່ຮູ້ເວົ້າ ດຽວຊິເວົ້າຜິດ. ນີ້ທຸກຄົນ ວິວບັກງາມໆໜຶ່ງ ທຸກຄົນດູຊິ. ຫັ້ນ ທາງນີ້ນະ ຕຶກບັກງາມໆໜຶ່ງທຸກຄົນ ແບບງາມ ແບບໃຊ້ຄຳວ່າງາມໄດ້ເປືອງແຮງທຸກຄົນນີ້. ອັນນັ້ນຕຶກໄອຄອນສະຫຍາມແມ່ນບໍ່? ບ່ອນທີ່ເຮົາໄປລ່ອງເຮືອກິນຂ້າວກັນນະຄະ. ນີ້ ງາມແຮງທຸກຄົນນີ້. ເຮີ້ຍ ເຮົາລ່ອງເຮືອໄປໄກເຕີບ ຈາກຈຸດນີ້ໄປຮອດຈຸດນູ້ນ ແລ້ວກະຕັ້ງແຕ່ຈຸດນີ້ໄປຮອດພຸ້ນ. ອູ້ ໄກແຮງທຸກຄົນນີ້. ເຮີ້ຍ ງາມວ່ະ ງາມແຮງ. ວ່າຊິບໍ່ມາລະເດນີ້ ເມື່ອຍ. ແຕ່ວ່າມາເຫັນລະກະຖືວ່າງາມທຸກຄົນ ຫາຍເມື່ອຍເລີຍທຸກຄົນນີ້. ເອີຍ ງາມແຮງ. ດຽວເຮົາໄປຢືນຢູ່ພື້ນກະຈົກນະຄະ. ນີ້ ໂອ້ຍ ມີລົດອັນນັ້ນພ້ອມ ມີລົດໄຟຟ້າ ເຫັນບໍ່? ດຽວເຫັນລົດໄຟຟ້ານຳ. ຕຶກມັນງາມແຮງທຸກຄົນ. ອັນນີ້ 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 ປ້າຢ້ານແຮງຫວາ? ຢ້ານຢູ່ເດ້ ບໍ່ກ້າລ້ຽວໄປຫຍັງ ໄປດັງ. ນີ້ ດ້ານນີ້ ດ້ານນີ້ມີຕຶກສູງໆ ງາມແຮງທຸກຄົນນີ້. ນີ້ ເຫັນບໍ່? ສຽງຄືຍົນເລີຍ. ຍົນ ເພິ່ນງົງວ່າຍົນ ກິກວ່າຍົນ ເພິ່ນວ່າ ເພິ່ນງົງ. ອຸ້ຍ ທຸກຄົນ ທາງນີ້ງາມແຮງອະ ທາງນີ້ອະ ທາງນີ້ງາມແຮງ ເປັນຕຶກຊ້ອນໆກັນເລີຍນີ້. ຕອນຢູ່ພື້ນຄືວ່າບໍ່ເຫັນວິວຫຼາຍປານນີ້ເນາະ ບັດພໍມາເຫັນຢູ່ນີ້ລະ ຕຶກງາມແຮງທຸກຄົນ. ແລະ ກິກກະຕິດໃຈອີກບ່ອນໜຶ່ງກະຄືທີ່ພັກ ອັນທີ່ກິກມາຮອດກຸງເທບມື້ແລກຫັ້ນນະ ໄດ້ພັກທີ່ເຫັນຕຶກຊ້ອນໆໆໆກັນເລີຍທຸກຄົນ. ຄລິບນີ້ກິກຊິເວົ້າເອົາຫຼາຍ ລະກິກກະຊິເຮັດຄລິບຍາວແດ່. ເຮີ້ຍ ອັນນັ້ນແມ່ນຫຍັງ? ບ່ອນຈອດເຮລິຄອບເຕີຫວາ? ແມ່ນບໍ່? ເຮລິຄອບເຕີເຫາະ? ມັນເປັນຮູບຕົວ H. ຖ້າໃຜໄດ້ຂີ່ອັນນັ້ນນະ ຄືຊິດີໃຈເນາະ. ຂີ່ຢາກຂີ່ເດເນາະ. ນີ້ ຈັກໜ້ອຍໄດ້ພື້ນກະຈົກເປີດ ລະເຮົາກະໄປຍ່າງຢຽບຢູ່ພື້ນກະຈົກ ລະກະກັບທຸກຄົນ. ໂອ້ຍ ບ່ອນນັ້ນກະບ່ອນຈອດອັນເຮລິຄອບເຕີແມ່ນບໍ່? ຫັ້ນນະ. ເຮີ້ຍ ມັນມີທີ່ແບບ ມັນເປັນຕຶກສູງໆ ມັນຊິມີບ່ອນຈອດເຮລິຄອບເຕີຫຼາຍແຫ່ງ ຢືນຢູ່ນີ້ເຫັນຂອງສາມຈຸດ ໜຶ່ງ ສອງ ສາມ ສີ່ ຫ້າ ແຕ່ບໍ່ແນ່ໃຈວ່າແມ່ນບໍ່ ມີຫ້າຈຸດລະທີ່ກິກຫຼຽວເຫັນຢູ່ນີ້ ບ່ອນທີຫົກຕຶກນັ້ນ ແລ້ວກະ ໄຫນອີກ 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 ຫາ ກິກເຂົ້າໃຈວ່າບ່ອນທີ່ມັນເປັນໂຕ H ຫັ້ນນະ ມັນຊິເປັນບ່ອນຈອດເຮລິຄອບເຕີແມ່ນບໍ່? ໜຶ່ງ ສອງ ສາມ ສີ່ ຫ້າ ຫົກ ເອົ້າ ຮອດຫົກແລ້ວຫວາ? ນັ້ນທຸກຄົນ ບ່ອນນັ້ນກໍເປັນຕຶກຄືກັນ ງາມແຮງ. ເອົາ ປ້າຄູນໄປໃສຫວາ? ປ້າຄູນຢູ່ພຸ້ນນະ ຫັ້ນ ງາມ ງາມ ງາມ. ວ້າວ ທຸກຄົນ ລົງໄດ້ແລ້ວຕອນນີ້ນະ. ໄປກັນທຸກຄົນ ລົງໄດ້ແລ້ວ ໄປ ດຽວໜູຈະພາໄປຢຽບພື້ນກະຈົກນະຄະ. ເສືອຢູ່ໃສ? ເສືອຢູ່ໃສ? ເສືອຍັງໄມ່ເຫັນຫຼອກ ຍັງ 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 ໄດ້ຍິນແຕ່ສຽງ. ອຸ້ຍ ຂຽນແຕ່ມັນໄມ່ເຫັນດີເລີຍ. ເດີ ຖ່າຍຂອງໜູນະຄະ ເຮົາຖ່າຍຂອງໜູ. ແລ້ວ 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 ມາອີກບໍ່? ມາອີກບໍ່? ໃຜເອົາອອກແລ້ວບໍ່? ມີຄົນເອົາອອກແລ້ວ ບໍ່? ຂອງໃຜມີໂກນ? ໂອ້ໂຫ ໜ້າຮັກເນາະ. ເອົາອອກບໍ່ລະ? ຊ້າງໃຜ? ຊ້າງໃຜ? ເສືອຍັງຍ່າງກັບມາຢູ່ ເສືອກຸກກິກນີ້. ນີ້ຕົວນີ້ ໃນຂອງເຮົາ ຊ້າງ ຊ້າງ ຊ້າງໄອ້ຕຸກຕະຫຼົກຂະໜາດ. ມາລິໂປ ມາລິໂປເນາະ. ອຸ້ຍ ບໍ່ແມ່ນນະ ເອົາຊື່ຊ້າງເຂົາຈັກໂຕເນາະ. ຊ້າງຕຸກຕາເດັ່ນກວ່າໝູ່ອະ ທຸເລດກວ່າໝູ່. ຂອງໃຜ? ຂອງປ້າ ອັນນີ້ຂອງໃຜ? ນົກຍູງມີນາ. ຊ້າງນີ້ ຊ້າງຕຸກຕາ. ຊ້າງສີເຫຼືອງ ຊ້າງການສັດ. ເອີ ຕຸກ ສົງໄສຊ້າງໄປອັນຕົກອັນນັ້ນຫວາ? ເອີຍ ຕົວນົກຍູງອັນນັ້ນ. ຊ້າງກັບມາອີກແລ້ວ. ຊ້າງເອົາເຮືອເນາະ. ໄປແລ້ວ ໄປແລ້ວ ໄປແລ້ວ. ເອົາ ນົກຍູງໃຜໂຕນີ້ນະ? ຄືບໍ່ມີຊື່ຫວາ? ຕົວອະໄລຄະ? ນົກຍູງ ອັນນີ້ເຫລອຄະ? ຂອງເອື້ອຍ. ຄິດຍັງໄງນ້ອງຕຸກຕາ? ໜູຊື່ນ້ອງຕຸກຕາ. ໃຫ້ຮູ້ມາແດ່. ເອົາ ຢືນດົນອີກ ຂອງໄອ້ຕຸກແຕ່ລະໂຕ. ເຮີ້ຍ ງາມແຮງທຸກຄົນ ຕອນນີ້ເຮົາເຂົ້າມາພີ້ລະ. ນີ້ ບ່ອນອື່ນມັນມີແສງເລເຊີ ລະບໍ່ໄດ້ຖ່າຍຄລິບ. ອຸ້ຍ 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 ມືດລະ ມືດລະ ມືດລະ. ໂອ້ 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 ງາມແຮງທຸກຄົນ. ນີ້ ໄປໄຫນ ໄປໄຫນ ເບິ່ງດອກໄມ້. ຖ້າເບິ່ງມັນຂຶ້ນມາ. ງາມແຮງ. ແລ້ວດຽວອອກໄປທຸກຄົນ. ທຸກຄົນ ຫຼັງຈາກເຮົາລົງຈາກຕຶກອັນມະຫານະຄອນ ແລ້ວເຮົາມາແວະຢູ່ນີ້ເນາະ ຄືແບບວ່າ ອັນເຮົາມາຂຶ້ນລົດໄຟ ແຕ່ວ່າອັນນີ້ງາມແຮງເນາະ. ກິກຄິດວ່າເພິ່ນເຮັດບັດຢູ່ໃນອັນລາງລົດໄຟ. ໄອ້ຕຸກ ກິກຄິດວ່າເພິ່ນເຮັດອັນນັ້ນຢູ່ໃນອັນສະຖານີລົດໄຟທຸກຄົນ. ນີ້ທຸກຄົນ ຫຼັງຈາກຂຶ້ນຈາກຕຶກມະຫານະຄອນ ແລ້ວກໍມາທ່ຽວຢູ່ທີ່ວັດອະລຸນຕໍ່ເນາະທຸກຄົນເນາະ ເພາະວ່າອັນມື້ນີ້ເຮົາທ່ຽວຢູ່ສອງບ່ອນ ເພາະວ່າເຮົາຊິໄດ້ອອກເດີນທາງໄປກັບລາວມື້ອື່ນແລ້ວທຸກຄົນ ບໍ່ໄດ້ເດີນຫຼາຍບ່ອນເນາະທຸກຄົນເນາະ ເພາະວ່າ ໄມ່ຮູ້ ຈັກໜ້ອຍເພິ່ນກັບໄປລົງສະຕໍຣີອີກ. ແລ້ວກໍຄືດຽວປະມານວ່າມື້ອື່ນກັບລາວຕອນ 6 ໂມງເຊົ້າທຸກຄົນ ແລ້ວກະ ແລ້ວເຮົາກະກັບລາວ ແລ້ວກະຮອດລາວພຸ້ນລະທຸກຄົນ. ມາທ່ຽວຄັ້ງນີ້ກຸກກິກກໍມີບາດແຜເມືອຝາກແມ່ທາງຫຼັງ. ຕຸກກະຕາ ຈັບເບິ່ງ ເພິ່ນເບິ່ງ ເພິ່ນເບິ່ງບາດ ເອົາບາດເມືອຝາກແມ່. ພຸ້ນນະ ກຸກກິກເປັນແຜຢູ່ຫຼັງ ແມ່ຍັງບໍ່ຮູ້ເດ້ນີ້. ກຸກກິກສົງສານ ເອົາບາດແຜໄປຝາກແມ່. ນີ້ທຸກຄົນ ບັກງາມໆ ທຸກຄົນນີ້ ບັກກວ້າງໆ ທຸກຄົນ. ອັນນີ້ຄືວັດອະລຸນເນາະ ຖ່າຍກ່ອນເລີຍ. ນີ້ ໄປທຸກຄົນ ດຽວຈັກໜ້ອຍເດີ ເຮົາກະກັບ ເຮົາຂີ່ເຮືອມາເດີທຸກຄົນເດີ ແລ້ວກະຊິກັບລະບັດນັ້ນ. ອັນນີ້ເພິ່ນກະພາກັນຖ່າຍຮູບເນາະ. ຫຼັງຈາກເຮົາໄປອັນໃດເກາະ ຕຶກມະຫານະຄອນ ແລ້ວເຮົາກະມາແວະອັນ ວັດອະລຸນບໍ ແລ້ວກະມື້ອື່ນກະຊິໄດ້ກັບລາວແລ້ວທຸກຄົນ. ມື້ອື່ນເຮົາຊິໄດ້ກັບລາວປະແຫຼະ ມື້ອື່ນນະ. ມື້ນີ້ທ່ຽວຄືກິກບໍ່ໄຫວແຮງຕອນນີ້ນະ ເມື່ອຍແຮງ ເຈັບຫົວ ເຈັບເກົ້າ ອັນນີ້ດຳ ອັນນີ້ແດງ ອັນນີ້ແດງ ອັນນີ້ດຳ ສີປ່ຽນເລີຍ. ຖ່າຍຮູບອີກລະ. ຄືເພິ່ນໃສ່ຊຸດໄທງາມແຮງທຸກຄົນເລີຍ. ຍິ້ມເທົ່ານັ້ນແຫຼະ ຍິ້ມເທົ່ານັ້ນແຫຼະ ຍິ້ມເທົ່ານັ້ນແຫຼະ. ອັນນີ້ນະ ເພກເກີນຈະໄດ້ເມນອັນນີ້. ໄປທຸກຄົນ ດຽວເຮົາໄປກັບກັນບັດນີ້. ໄປ ມັນສັ່ນໂພດ ດຽວເຮົາຊິລົ້ມ. ນີ້ທຸກຄົນ ຕອນນີ້ອອກຈາກວັດອະລຸນແລ້ວເນາະທຸກຄົນເນາະ. ຕອນນີ້ທຣິບທ່ຽວກະຈົບສ່ຳນີ້ແຫຼະເນາະ ໃນປະເທດໄທ. ດຽວມື້ອື່ນກະຊິໄດ້ກັບ ສປປ ລາວ ແລ້ວທຸກຄົນ ຊິໄດ້ກັບປະເທດແລ້ວເດີ ມື້ອື່ນນີ້ເດີ ບໍ່ໄດ້ທ່ຽວຢູ່ປະເທດໄທແລ້ວເນາະ. ອັນນີ້ກະຊິເປັນຄລິບສຸດທ້າຍໃນທຣິບນີ້ເນາະທຸກຄົນເນາະ. ດຽວທຣິບໜ້າເຮົາຈຶ່ງເຈີກັນໃໝ່ເດີທຸກຄົນເດີ. ບໍ່ຮູ້ວ່າອີກດົນສ່ຳໃດຈຶ່ງຊິໄດ້ມາປະເທດລາວອີກເນາະ ປະເທດໄທອີກ sorry sorry. ດຽວທຣິບນີ້ກິກ ຂໍຕົວລາໄປກ່ອນເດີທຸກຄົນເດີ. ເຈີກັນກັບກຸກກິກໃນຄລິບວິດີໂອໜ້າເນາະ. ດຽວຄລິບວິດີໂອນີ້ນ້ອງກຸກກິກຂໍຕົວລາໄປກ່ອນເນາະ. ວິວເມືອງໄທງາມແຮງ ປະທັບໃຈໃນຫຼາຍໆເລື່ອງຂອງປະເທດໄທ. ດຽວກັບໄປທີ່ປະເທດລາວ ເຄຍພື້ນທີ່ໂທລະສັບຫຍັງແລ້ວ ແລ້ວເຮົາຈຶ່ງຊິມາເລົ່າກັນເນາະທຸກຄົນເນາະ. ດຽວຄລິບນີ້ກິກໄປກ່ອນທຸກຄົນ ບາຍບາຍ.